ໄມ່ຄາດຄິດວ່າອຸ໋ງອິງຈະທຳເຖິງຂະໜາດນີ້. ຫຼ້ານ້ອຍອຸ໋ງອິງເຮັດຫຍັງນັ້ນ ເປັນຕາຊື່ນ ເປັນຕາຊົມ ເປັນຕາໜ້າຮັກຂະໜາດໃດ? ກ່ອນອື່ນຂໍກ່າວຄຳວ່າສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດ Channel. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ໋ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ມາຊ້າຍັງດີກວ່າໄມ່ມາ ຕາມສະໂລແກນຂອງຊ່ອງຄັບ ໄທຊີເກດ Channel. ມື້ຄືນເປັນຈັ່ງໃດແດ່ນໍ ທາງດ້ານບ້ານສ້າງກໍ່ ອຳເພີກຸດຈັບ ຈັງຫວັດອຸດອນທານີ ອາຍະພີ່ນ້ອງປ້ອງປາຍມິດໝໍແຄນ ແຟນໝໍລຳ ມາທົ່ວສາລະທິດ ບໍ່ວ່າຈະເປັນຈັງຫວັດໜອງບົວລຳພູເອງກໍມາ ມັນບໍ່ໄກກັນເທົ່າໃດເນາະ ພີ່ນ້ອງມິດໝໍແຄນ ແຟນໝໍລຳນີ້ ໂອ້ຍ ມື້ຄືນນີ້ເຂົ້າບໍ່ໄດ້ກະຫຼາຍ ເນື່ອງຈາກວ່າມັນເປັນງານຟຣີ ງານຟຣີ ສຳລັບສາວນ້ອຍເພັດບ້ານແພງນີ້ບໍ່ຕ້ອງເວົ້າເຖິງຄັບ ຂະໜາດເກັບບັດຍັງອາຍະ ງານຟຣີຊິຂະໜາດໃດ. ມື້ຄືນນີ້ຖືວ່າມິດໝໍແຄນ ແຟນໝໍລຳນີ້ໄປໃຫ້ການຕ້ອນຮັບຫຼ້ານ້ອຍອຸ໋ງອິງຢູ່ທີ່ບ້ານສ້າງກໍ່ກັນມາກມາຍຫຼາຍຜູ້ຫຼາຍຄົນ. ມາເວົ້າຮອດຄິວການຄິວງານຄັບ ຄ່ຳຄືນນີ້ສາວນ້ອຍເພັດບ້ານແພງ ໄປຫຼິ້ນຢູ່ໃສຄັບ? ໄປຫຼິ້ນຢູ່ທີ່ວັດເໜືອທ່າຈຳປາ ຕຳບົນພະຊອງ ອຳເພີນາແກ ຈັງຫວັດນະຄອນພະນົມ. ສ່ວນສາວນ້ອຍລຳເພີນໂຊບໍ່ນ້ອຍໜ້າເຊັ່ນດຽວກັນຄັບ ຫຼິ້ນຢູ່ທີ່ບ້ານຫ້ວຍສາລາ ອຳເພີລຳປາຍມາດ ຈັງຫວັດບຸລີຣຳ. ແລ້ວກະນ້ອງໃໝ່ ນ້ອງໃໝ່ກໍບໍ່ຍອມເຊັ່ນດຽວກັນ ພີ່ໃຫຍ່ ພີ່ລອງອອກງານ ນ້ອງສຸດທ້ອງກໍບໍ່ຍອມຄັບ ລົດແຫ່ພຣີມຽມ 12 ລໍ້ ມື້ນີ້ໄປພົບໄປພໍ້ພີ່ນ້ອງມິດໝໍແຄນ ແຟນໝໍລຳ ທາງກ້ຳໄຊຍະພູມ. ຢູ່ໃກ້ໝ່ອງໃດໄປໃຫ້ກຳລັງໃຈກັນໝ່ອງຫັ້ນຄັບ ໄປມ່ວນໄປຊື່ນນຳກັນ ຖືວ່າໄປເປັນພະລັງບວກຊ່ອຍກັນ ໄປຣີແລັກ ໄປຜ່ອນຄາຍ ໄປໃນໂຕ. ຫັນມາເວົ້າຮອດຈອດເຖິງຄັບ ເລື່ອງລາວຂອງຫຼ້ານ້ອຍອຸ໋ງອິງທີ່ສ້າງຄວາມປະທັບອົກປະທັບໃຈ ໃຫ້ກັບມິດໝໍແຄນ ແຟນໝໍລຳ ນະມື້ວານທີ່ຜ່ານມາ ຫຼ້ານ້ອຍອຸ໋ງອິງໄປຫຍັງແດ່ຄັບ? ບໍ່ພາດ ສຳລັບຫຼ້ານ້ອຍອຸ໋ງອິງແມ່ນ້ອຍ ມີງານການກຸສົນຂອງວັດຂອງວານີ້ ຫຼ້ານ້ອຍອຸ໋ງອິງແມ່ນ້ອຍນີ້ຊິບໍ່ພາດໃນເລື່ອງນີ້ ນັ້ນກໍຄືໄປສອຍດາວຄັບ. ບໍ່ວ່າຈະເປັນໄປຂາຍບັດຊ່ອຍ ບໍ່ວ່າຈະເປັນໄປຊ່ອຍຊື້ ຊ່ອຍຮ່ວມງານຮ່ວມບຸນກັບທາງວັດ ຫຼ້ານ້ອຍອຸ໋ງອິງເຮັດໂດຍບໍ່ຕ້ອງ ອັນນີ້ແຫຼະຄັບ ໂດຍບໍ່ຕ້ອງມີຄົນບອກດອກ ເພາະມັນເປັນຫຍັງຄັບ ເປັນການທຳຂອງຫຼ້ານ້ອຍອຸ໋ງອິງທີ່ເຮັດມາໂດຍຕະຫຼອດ. ຖືວ່າເປັນການຜ່ອນຄາຍໄປໃນໂຕ ເພາະບໍ່ມີເວລາໄປທ່ຽວຫ້າງສັບພະສິນຄ້າ ບໍ່ມີເວລາໄປທ່ຽວ ກໍອາໄສທ່ຽວໄປຕາມໝູ່ບ້ານ ໄປຕາມງານວັດຕ່າງໆນີ້ລະ. ຫຼ້ານ້ອຍອຸ໋ງອິງມື້ຄືນນີ້ ຫິ້ວຕະກ້າລ້ວງໂອ່ງຄັບ ບໍ່ແມ່ນລ້ວງໄຫເດ້ຄັບນີ້ ໂອ່ງນ້ອຍ. ຖືວ່າໄປສ່ຽງໂຊກ ມິດໝໍແຄນ ແຟນໝໍລຳນີ້ ເຂົ້າໄປຂໍຖ່າຍຮູບກັນນຳ ໂອ້ຍ ອຸ່ນໜາຝາຄັ້ງ. ບັນດາແຟນຄລັບ FC ຄັບ ພີ່ນ້ອງເບິ່ງ ຕົວນີ້ເດີຄັບເດີ ມາຂໍຖ່າຍຮູບ ມາຂໍຖ່າຍພາບ ມີພາບໜຶ່ງທີ່ປະທັບອົກປະທັບໃຈແຟນຄລັບ FC ແນ່ນອນຄັບ ນັ້ນກໍຄືພາບຄຸນແມ່ຜູ້ໜຶ່ງເນາະ ມາຖ່າຍພາບກັບຫຼ້ານ້ອຍອຸ໋ງອິງ ລາວກໍເປັນຜູ້ໂຕນ້ອຍໆ ບາດນີ້ ນີ້ເບິ່ງພາບຄັບ ຫຼ້ານ້ອຍອຸ໋ງອິງກໍເລີຍໄດ້ຍໍ້ລົງມາ ເພື່ອໃຫ້ມາສ່ຳລາວ. ເຮົາຊິເຫັນໄດ້ວ່າຫຼ້ານ້ອຍອຸ໋ງອິງນີ້ຊິໃຫ້ກຽດແຟນຄລັບ FC ລຸ້ນພໍ່ໆແມ່ໆ ແມ່ນຫຍັງຄັບ? ຫຼ້ານ້ອຍອຸ້ງອິງນີ້ຊິບໍ່ໄດ້ຖືເນື້ອຖືໂຕ ບໍ່ໄດ້ຖືຍົດຖືຢ່າງ. ແຟນຄລັບ FC ບາງຜູ້ບາງຄົນ ຫຼ້ານ້ອຍອຸ້ງອິງນັ່ງຢູ່ ລາວກໍຊິມານັ່ງຢູ່ຂ້າງລ່າງ ເພື່ອຫຍັງຄັບ? ຊິມາຖ່າຍຮູບ ຊິຄິດວ່າຫຼ້ານ້ອຍອຸ້ງອິງເປັນຫຍັງຄັບ? ເປັນຕາມຄວາມເຊື່ອ ເປັນເຈົ້ານາງເຈົ້ານາຍ. ແຕ່ຫຼ້ານ້ອຍອຸ້ງອິງປະຕິເສດໃນສິ່ງເຫຼົ່ານີ້ຄັບ. ນີ້ຄືສິ່ງທີ່ຫຼາຍໆຜູ້ຫຼາຍໆຄົນບໍ່ຄາດຄິດມາກ່ອນດອກ ວ່າຫຼ້ານ້ອຍອຸ້ງອິງຊິເຮັດ ດ້ວຍຄວາມສິລະປິນທົ່ວໆໄປທີ່ເຮົາໄດ້ເຫັນໄດ້ພົບໄດ້ພໍ້ ມັນກໍບໍ່ຄືຈັ່ງຊີ້ວ່າຊັ້ນ ຫຼືວ່າເຮົາບໍ່ຄ່ອຍໄດ້ເຫັນສິລະປິນຜູ້ອື່ນໆ ໂຕນັ້ນກໍບໍ່ຕ້ອງໄປເວົ້າຮອດຈອດເຖິງມາກມາຍ. ສະເພາະຫຼ້ານ້ອຍອຸ້ງອິງນີ້ ໄປຕາມງານບຸນຕ່າງໆ ຢ່າງມື້ຄືນນີ້ ໂອ້ຍ ແຟນຄລັບ FC ບັງບຽດແຍ່ກັນ ຫຸ້ມກັນ ລຸມກັນກໍມີ ເພື່ອຢາກມາຖ່າຍຮູບກັບຫຼ້ານ້ອຍອຸ້ງອິງ ເພາະຜູ້ລາງຄົນເພິ່ນກໍຢາກມາເຊລຟີດ້ວຍໂຕຂອງເຈົ້າຂອງເອງ ມາຈັບມາກອດ ມາບາຍຫຼ້ານ້ອຍອຸ້ງອິງ ຜູ້ລາງຄົນກໍບາຍແຮງ ຈັບແຮງ. ມື້ຄືນນີ້ດ້ານໜ້າເວທີຈະວ່າ ຢ່າຈັບຫຼ້າແຮງຫຼາຍເດີ ຢ້ານຫຼ້າຕົກເວທີ. ຄ່ຳຄືນທີ່ຜ່ານມານີ້ຄັບ ເບິ່ງດ້ານໜ້າເວທີ ນີ້ຄັບ ເອົານີ້ແຫຼະຄັບ ນີ້ອາຍະຄັບ ນີ້ດ້ານໜ້າເວທີ ເປັນພາບມຸມສູງ ພີ່ນ້ອງກໍໄປເບິ່ງທາງຊ່ອງຫຼັກຊ່ອງໃຫຍ່ທີ່ເພິ່ນຖ່າຍລົງ ເພາະວ່າຊ່ອງຫຼັກຊ່ອງໃຫຍ່ ຫຼັງໆ ເຮົາຊິໄດ້ເຫັນແຕ່ພາບຈາກເວທີໄປຫາທ່ານຜູ້ຊົມ ມັນບໍ່ໄດ້ມີແອດມິນໄປຢູ່ແຖວມິກຖ່າຍຂຶ້ນມາຫາເວທີ. ກໍຖືວ່າເຮົາກໍໄດ້ເບິ່ງບັນຍາກາດອີກແບບໜຶ່ງ ປ່ຽນກັນໄປ ສະຫຼັບສັບປ່ຽນກັນໄປເນາະ. ຢ່າລືມໄປໃຫ້ກຳລັງແຮງເຊຍແຮງໃຈຄັບ ຄ່ຳຄືນນີ້ ບໍ່ວ່າຈະເປັນສາວນ້ອຍເພັດບ້ານແພງ ອຳເພີນາແກ ຈັງຫວັດນະຄອນພະນົມ, ສາວນ້ອຍລຳເພີນໂຊ ອຳເພີລຳປາຍມາດ ແລະ ລົດແຫ່ພຣີມຽມ ຈັງຫວັດໄຊຍະພູມ. ຢູ່ໃກ້ໝ່ອງໃດໄປໃຫ້ກຳລັງໃຈກັນໝ່ອງຫັ້ນຄັບ. ໃນເລື່ອງລາວຂອງຫຼ້ານ້ອຍອຸ້ງອິງ ນຳມາຝາກມາຕ້ອນກັນເອົາໄວ້ແຕ່ພຽງສ່ຳນີ້ເດີຄັບເດີ ພີ່ນ້ອງ ເບິ່ງແຍງສຸຂະພາບ. ອາກາດປ່ຽນແປງຄັບ ໄປພໍ້ກັນທີ່ນາແກ. ນາແກນີ້ເປັນຜູ້ໃດ ເປັນ FC ຫຼ້ານ້ອຍອຸ້ງອິງຕັ້ງແຕ່ແລກເລີ່ມເດີມທີ ຜົມເຊື່ອໄດ້ເລີຍວ່າຈຳໄດ້ດີ ຈຳໄດ້ດີແນ່ນອນຄັບ ຍັງຄົງຝັງໃຈ ເຖິງແມ້ວ່າຊິດົນໆໄປເທື່ອນີ້ ອຳເພີນາແກນີ້ເປັນທີ່ຮູ້ຈັກຂອງແຟນຄລັບ FC ຫຼ້ານ້ອຍອຸ້ງອິງເປັນຢ່າງດີ. ພໍ້ກັນຄລິບໜ້າ ສະບາຍດີຄັບຜົມ.